སྡེ་ཚན་དྲུག་པ། མི་ཀུན་ནི་སེམས་ལ་རིགས་གསུམ་ཡོད་མཁན་ཙོགས་ལ་སྤེ་ར་ཟེར་ཚུལ་ལི་ནང་རིགས་གསུམ་ཡོད་པ་སང་དེ་ནང་ན་སྤང་དགོས་ཤེས་ཅན་ཀ་བོ་ཡིན་ཚུལ་ལི་སྐོར། ཤོ་ལོ་ཀ་18པ། རྒྱལ་བ་སྙིང་ལ་བབ་དང་ལྡན་པ་དང་། ལོག་པར་སྨྲ་ལྡན་སྐྱེས་བུ་རྣམས་ཀྱིས་ནི། སྦྲང་རྩིའི་མེ་ཏོག་མི་གཙང་ལྟ་བུའི་ཚིག། རྣམ་གསུམ་བཀའ་སྩལ་དེ་ལ་ཐ་མ་སྤང་། སངས་རྒྱས་ཐུགས་རྗེ་ཅན་ནི་མི་ཀུན་ནི་སྤེ་ར་ཟེར་ཚུལ་པའི་ནང་ང་རིགས་གསུམ་ཕེ་མཛད་དེ་ཡོད་ཀྱག། དང་པོ་སྙིང་ང་བབ་ཅེས་སི་སྤེ་ར་སྦྲང་རྩི་ཙོགས་ལ་སེམས་ཐད་བཅུག་མཁན་དང་། གཉིས་པ་བདེན་པའི་སྤེ་ར་མེན་ཏོག་ཙོགས་ལ་བདེ་མོ་དང་། གསུམ་པ་མགོ་ལོག་གི་སྤེ་ར་རྫུན་བཏང་ཅེས་དང་གཞན་མ་གཅིག་དང་གཅིག་གི་བར་ལ་ཧྲུག་ཅེས་དང་གཞན་མ་སྤེ་ར་གྱོང་པོ་ཟེར་ཅེས་དང་དོན་མེད་དི་སྤེ་ར་བཏང་ཅེས་ཀུན་ནི་མི་གཙང་བ་ཙོགས་ཡིན་ནོག། དེ་ཀུན་ནི་ནང་ན་གསུམ་པ་ཡང་ན་ཐ་མ་བོ་སྤང་དགོས་ཏེ་ཡིན་ནོག། ཨི་ནང་འབྲེལ་ཏེ་སྦྲང་རྩི་མཆོག་གི་གཏམ་རྒྱུད་ཟེར་མཁན་ནི་ལོ་རྒྱུས་པོ། སྟོན་པ་ཤཱཀྱ་ཐུབ་པ་ཤྲ་བ་སྟི་ཡང་ན་མཉན་ཡོད་ལ་བཞུགས་ཏེ་ཡོད་པའི་དུས་ལ་དེ་ཡུལ་ལི་ནང་ང་བྲམ་ཟེ་གཤིན་གཟིར་ཟེར་མཁན་ཅིག་རིགས་མཐོན་པོ་སྐྱེས་ཏེ་ཕྱུག་པོ་ཡིན་མཁན་ཅིག་ག་ཕྲུ་གུ་མ་འབྱོར་ར་མུ་སྟེགས་པའི་སྟོན་པ་དྲུག་ག་དྲིས་ཏེ་ཚང་མས་ཕྲུ་གུ་མི་འབྱོར་རོགས་ཟེར་ཏེ་ལུང་བསྟན་སལ་པ་མ་སེམས་ཚེར་རི་ནང་ང་ཡོད་པ་སང་། བྲམ་ཟེ་ན་མ་བོ་དགེ་སློང་མ་ཇོ་མོ་ཞིག་དང་ཤེས་སད་ཀྱག། དེ་ཇོ་མོས་སངས་རྒྱས་ལ་བཀའ་འདྲི་ཞུས་སང་སངས་རྒྱས་སི་གསུང་ང་ཡིན་ནོག་ཟེར། དེ་ནི་སངས་རྒྱས་དང་མཇལ་ཏེ་བཀའ་འདྲི་ཞུས་པ་སང་སངས་རྒྱས་སིས་ཁྱོད་རང་ང་ཕྲུ་གུ་འབྱོར་ཡིན་མོལས། མ་ཚད་ཕྲུ་གུ་བོ་མ་བསོད་ནམས་ཅན་ཞིག་དང་ཆེན་མོ་སོང་སྟེ་ན་གྲྭ་པ་ཅོ་ཐད་ཅེས་འདུག་མོལས། དེ་མོལས་པ་སང་བྲམ་ཟེ་ཐད་དེ་ཕྲུ་གུ་ཡོད་པ་རང་ཡོད་ན་གྲྭ་པ་ཅོ་ནང་འགྲིག་ཅེས་རག་ཞུས་ཏེ་སངས་རྒྱས་དང་ཁོང་ངི་དགེ་འདུན་ཀུན་ཐོ་རས་ཉིན་གུང་ངི་འདོན་ཐང་ང་ཕེབས་ས་མཛད་ཟེར་ཏེ་ཞུས། རྟིང་མ་ཞག་ག་སངས་རྒྱས་དང་འཁོར་ཀུན་ཕེབས་ཏེ་འདོན་ཐང་བསྣམས་ཏེ་གདན་འཁོར་ཏེ་ཕེབས་ས་ན་ཆུ་མིག་གཙང་མ་ཞིག་གི་མདུན་ལ་བཞུགས་ཏེ་སྐུ་ཁྲུས་མཛད་པའི་དུས་ལ། དེ་རུ་སྤྲེའུ་ཞིག་ཡོངས་ཏེ་ཀུན་དགའ་བོ་ལྷུང་བཟེད་རྩོད་པ་སང་ཀུན་དགའ་བོས་ལྷུང་བཟེད་བཅག་ཡིན་བསམས་ཏེ་མ་བཏངས། སངས་རྒྱས་སིས་ལྷུང་བཟེད་པོ་སྤྲེའུའི་ལག་ག་གཏོང་མོལས། སྤྲེའུས་དེ་བོ་ཁུར་ཏེ་སོང་སྟེ་ཤིང་སྡོང་ངི་ཀ་ན་སྦྲང་རྩི་ཕབས་ཏེ་ལྷུང་བཟེད་དེ་ནང་ང་བླུགས་ཏེ་སངས་རྒྱས་ལ་ཕུལ། སངས་རྒྱས་སིས་ཀུན་དགའ་བོ་འ་སྦྲང་རྩི་ནང་ང་ཡོད་མཁན་ནི་འབུ་ཡི་རོ་དང་ཞག་ཞིག་ཚང་མ་སལ་ཏེ་ཆུ་གྲང་མོ་དང་མཉམ་པོ་བསྲེས་ཏེ་ཁྱོང་མོལ་ཏེ་དེ་བོ་ཀུན་དགའ་བོས་ཕུལ། སངས་རྒྱས་སིས་དེ་བོ་དོན་ཏེ་དགེ་འདུན་ཀུན་ལ་བགོས་ཏེ་སལ་ཏེ་ཚང་མས་གྱེས་མོ་དང་མཉམ་པོ་དོན་པ་སྤྲེའུ་ཐད་དེ་མཆོངས་ཏེ་རྩེས་ཏེ་ས་ཕར་ནམ་ཕར་བཏང་ཡིན་འདུག་པ་ཀ་ཟུར་ཞིག་གི་ཀ་ན་བུད་སོང་སྟེ་ཤི་བ་སང་། དེ་ན་མ་ལ་ད་རེས་སི་བྲམ་ཟེ་ཕྲུ་གུ་བ་སྐྱེས། ལྕབ་སྐྱེ་དང་ནང་ང་སྣོད་ཅི་ཡོད་མཁན་ཚང་མའི་ནང་ང་སྦྲང་རྩི་གང་སྟེ་ཡོངས་པ་སང་། ཕྲུ་གུའི་མིང་ང་སྦྲང་རྩི་མཆོག་ཟེར་ཏེ་བཏགས། ཕྲུ་གུ་ཆེན་མོ་སོང་སྟེ་ན་ཕ་མ་གཉིས་ཀོ་གྲྭ་པ་ཅོ་ནང་འགྲིག་ག་ཟེར་ཏེ་དྲིས་པ་སང་གོ་མ་ཅོ་མ་བཅུགས། ཡིན་ནང་རྟིང་ན་སངས་རྒྱས་སི་གསུངས་མཁན་པོ་ཡིད་དུ་ཡོངས་ཏེ་གྲྭ་པ་ཅོ་ནང་འགྲིག་ཟེར། ཕྲུ་གུ་ཐད་དེ་སངས་རྒྱས་སི་སྐུ་མདུན་ལ་སོང་སྟེ་གྲྭ་པ་ཅོ་ཞུས་པ་སང་སངས་རྒྱས་སིས་གྲྭ་པ་ཅོ་བཅུག་ག་མཛད་དེ་ཆོས་གསུངས་ཏེ། དགྲ་བཅོམ་པ་གྱུར། དེ་དགེ་སློང་ཀུན་དང་མཉམ་པོ་ཨ་ངོས་དེ་ངོས་ལ་ཆ་ཙ་ན་ལམ་མ་སྐོམ་ཤེས་ངལ་ཤེས་ཡོང་ང་ན་མཉམ་པོ་ལྷུང་བཟེད་པོ་ལྕབ་ནམ་མཁའ་འཕང་ང་དང་དེ་ནང་ང་རང་བཞིན་ནི་སྦྲང་རྩི་གང་སྟེ་དེ་བོ་ཚང་མ་བགོས་ཏེ་མཉམ་པོ་འཐུང་ང་ཀྱག། དེ་བོ་ཀུན་དགའ་བོ་ཧ་ལས་ཏེ་སངས་རྒྱས་ལ་བཀའ་འདྲི་ཞུས་པ་སང་སངས་རྒྱས་སིས་སྔོན་ལ་ཆུ་མིག་གི་མདུན་ལ་སྦྲང་རྩི་ཕུལ་མཁན་ནི་སྤྲེའུ་བོ་ཤི་སྟེ་དག་ས་དགེ་སློང་སྦྲང་རྩི་མཆོག་པོ་ཡིན་ནོག། སངས་རྒྱས་ལ་དགའ་བའི་སེམས་དང་མཉམ་པོ་སྦྲང་རྩི་ཕུལ་པ་སང་བྲམ་ཟེ་ཕྲུ་གུ་སྐྱེས་ཏེ་གྲྭ་པ་ཅོས་ཏེ་དགྲ་བཅོམ་པ་ཐོབ་སྟེ་ཡིན་ནོག། ཡང་སྔོན་ཞིག་ག་འདི་ན་དགེ་སློང་པོ་སངས་རྒྱས་འོད་སྲུང་འཇིག་རྟེན་ནི་ཀ་ཕེབས་ས་ན་ཁོང་དགེ་སློང་སོ་མ་ཞིག་ཡིན་པིན། ཡང་དགེ་སློང་ཞིག་ཡུར་བ་ཞིག་ག་མཆོངས་ས་ནང་ཁོས་གྲྭ་པ་བོ་ཁྱོ་རང་ནི་སྤྲེའུ་ཙོགས་ལ་བང་ཆ་འདུག་ཟེར་པ་དགེ་སློང་པོས་ཁྱོ་རང་ང་ཕེས་མ་བཏགས། ང་ནི་དགྲ་བཅོམ་པ་ཐོབ་མཁན་ནི་གྲྭ་པ་ཞིག་ཡིན་མོལས་པ། གྲྭ་པ་གཞོན་ནུ་བོ་འགྱོད་དེ་བཤགས་པ་ཞུས། དེ་རུ་བཤགས་པ་ཞུས་པ་སང་དམྱལ་བའི་ནང་ང་མ་སྐྱེས་ནང་དགྲ་བཅོམ་པ་ཁྲེལ་པ་སང་སྐྱེ་བ་500ཚུགས་པ་སྤྲེའུ་རྐྱང་ཀོ་ཨ་སྐྱེས། དེ་ཙ་ན་གྲྭ་པ་ཅོས་ཏེ་ཚུལ་ཁྲིམས་སྲུངས་པ་སང་དག་ས་ང་དང་འཕྲད་དེ་ཆུའི་ནང་ང་ཁྲུས་མཁན་ཙོགས་ལ་སྡུག་བསྔལ་ཚང་མ་ཟད་དེ་ཡིན་ནོག་གསུངས། ཤོ་ལོ་ཀ་19པ། སེམས་ཅན་འཁོར་བའི་ནང་ང་འཁོར་རིན་འདུག་མཁན་ཀུན་ནི་སྤྱོད་ལམ་མ་སྣ་བཞི་ཡོད་དེ་ནོག། དེ་ནང་ན་རྒྱལ་པོ་ཉེ་རང་ངིས་སྤྱོད་ལམ་རྒྱལ་ཤོས་པོ་ལག་ལེན་ཅོ་མཛད་མོལ་མཁན་ནི་སྐོར། སྣང་ན་སྣང་བའི་མཐར་ཐུག་མུན་པ་ན། མུན་པའི་མཐར་ཐུག་སྣང་ན་མུན་མཐར་ཐུག། མུན་ནག་སྣང་བའི་མཐར་ཐུག་གང་ཟག་ནི། བཞི་སྟེ་དེ་དག་རྣམས་ཀྱིས་དང་པོར་བཟོད། མི་ཀུན་ནི་ལས་བཟང་ངན་ཅོ་ཚུལ་ལས་བཞག་སྟེ་སྐྱེ་བ་ལེན་ཚུལ་ལི་ནང་ངང་བཟང་ངན་སྣ་བཞི་གསུངས་ཏེ་ཡོད་དེ་ནོག། དང་པོ་འོ་དེ་ཀ་ན་འོ་དེ་ནང་ང་ཆ་ཁན། གཉིས་པ་མུན་དིག་ན་མུན་དིག་གི་ནང་ང་ཆ་ཁན། གསུམ་པ་འོ་དེ་ཀ་ན་མུན་དིག་གི་ནང་ང་ཆ་ཁན། བཞི་པ་མུན་དིག་གི་ཀ་ན་འོ་དེ་ནང་ང་ཆ་ཁན་ནི་དཔེ་བཞི་ཡོད་དེ་ནོག། དང་པོ་འོ་དེ་ཀ་ན་འོ་དེ་ནང་ང་ཆ་ཁན་ནི་དཔེ་ནི། ལྷ་དང་མིའི་བསོད་ནམས་ཅན་ཀུན་ལ་སྐྱེས་ཏེ་ན་ཡང་དེ་ནེ་ནང་ང་སྐྱེ་བ་ལེན་ཅེས། གཉིས་པ་མུན་དིག་ན་མུན་དིག་གི་ནང་ང་ཆ་ཁན་ནི་དཔེ་ནི་དམྱལ་བ་ཡི་དྭགས་དུད་འགྲོ་དང་ཡང་ན་མི་ཡིན་ནང་མི་བསོད་ནམས་མེད་ཁན་རེ་སྐྱེས་ཏེ་ན་ཡང་དེ་ནེ་ནང་ང་སྐྱེ་ཅེས། གསུམ་པ་འོ་དེ་ཀ་ན་མུན་དིག་གི་ནང་ང་ཆ་ཁན་ནི་དཔེ་ནི། ལྷ་དང་མིའི་བསོད་ནམས་ཅན་ཀུན་ལ་སྐྱེས་ཏེ་ན་རྟིང་མ་དམྱལ་བ་ཡི་དྭགས་དུད་འགྲོ་དང་ཡང་ན་མི་ཡང་བསོད་ནམས་མེད་ཁན་རེ་སྐྱེ་ཅེས། བཞི་པ་མུན་དིག་ན་འོ་དེ་ནང་ང་ཆ་ཁན་ནི་དཔེ་ནི། དམྱལ་བ་ཡི་དྭགས་དུད་འགྲོ་དང་ཡང་ན་མིའི་སྐྱེ་ནང་མི་བསོད་ནམས་མེད་ཁན་རེ་སྐྱེས་ཏེ་ན་རྟིང་མ་ལྷ་ཡུལ་དང་མིའི་བསོད་ནམས་ཆེན་མོ་རེ་སྐྱེ་ཅེས་སོགས་བཞི་ཡོད་པ་སང་དེ་ནང་ན་དང་པོ་འོ་དེ་ཀ་ན་འོ་དེ་ནང་ང་སྐྱོད་ཅེས་སི་ཐབས་ཀུན་ལ་ལག་ལེན་མཛད་རྒྱལ་པོ་ཉེ་རང་ཨིན། སངས་རྒྱས་སི་ཕྱག་གི་སེན་མོའི་ཀ་ས་སེན་མོ་གང་བོར་ར་མཛད་དེ་ཀུན་དགའ་བོ་གསུངས། ཀུན་དགའ་བོ། ངའི་ལག་པའི་སེན་མོ་གང་ངི་ས་ནང་འཇིག་རྟེན་གང་མའི་ས་གཉིས་ཀ་ཀ་བོ་མང་གསུངས་པ་ཀུན་དགའ་བོས། དེ་ལྟ་འཇིག་རྟེན་ནི་ས་གང་མ་མང་དགོས། སངས་རྒྱས་སི་ཕྱག་སེན་ནི་ཐལ་བའོ་དཔེའང་མི་འོས་གྲངས་དང་མི་འོས་ཞུས་པ་སང་སངས་རྒྱས་སིས་འོ་དེ་ན་ཙོགས་ལ་བདེ་འགྲོ་ན་བདེ་འགྲོ་དང་ངན་འགྲོ་ན་བདེ་འགྲོའི་ནང་ང་སྐྱེ་ཁན་ནི་གྲངས་པོ་ངའི་ལག་པའི་སེན་མོའི་ཐལ་བ་ཙོགས་ཅིག་དང་ངན་འགྲོ་ན་ངན་འགྲོ་དང་བདེ་འགྲོ་ན་ངན་འགྲོའི་ནང་ང་སྐྱེ་ཁན་ནི་གྲངས་པོ་འཇིག་རྟེན་གང་མའི་ས་ཙོགས་ཅིག་ཨིན་ནོག་གསུངས། ཤོ་ལོ་ཀ་20པ། ཁྱིམ་པའི་བསླབ་བྱ་དགུའི་ནང་ན་བདུན་པ། ཁྱིམ་པ་ཀུན་མི་བཟང་ངན་མང་པོ་ཞིག་དང་འབྲེལ་བོར་དགོས་པ་སང་དེ་ནང་ན་མི་བཟང་པོ་ཀ་བོ་ཨིན་ཁན་ནི་སྐོར། མི་ནི་ཨ་མའི་དགྲ་བཞིན་མ་སྨིན་ལ། སྨིན་པ་དང་འདྲ་སྨིན་ལ་མ་སྨིན་འདྲ། མ་སྨིན་མ་སྨིན་པར་སྣང་སྨིན་ལ་ནི། སྨིན་པར་སྣང་ཞེས་བགྱི་བ་འདྲར་རྟོགས་མཛོད། མི་ཀུན་ནི་ནང་ལོགས་སི་བསམ་ཚུལ་དང་ཕི་ལོགས་སི་སྤྱོད་པ་གཉིས་ཀའི་ནང་ང་མཐུན་ཁན་ནང་ཡོད་ཀྱག་མ་མཐུན་ཁན་ནང་ཡོད་ཀྱག། དཔེ་བཏང་ན་ཨ་མའི་འབྲས་བུ་བོ། དང་པོ་ཨམ་ཁ་ཅིག་ནི་ནང་དངོས་པོ་མ་ཚོས་ས་ཡོད་ནང་ཕི་ལོགས་ན་ཚོས་ཁན་ཙོགས་ཡོད་ཁན། གཉིས་པ་ཁ་ཅིག་གི་ནང་དངོས་པོ་ཚོས་ཏེ་ཡོད་ནང་ཕི་ལོགས་ན་མ་ཚོས་ཁན་ཙོགས་ལ་སྔོན་པོ་ཡོད་ཁན། གསུམ་པ་ཁ་ཅིག་ནི་ནང་དངོས་པོ་མ་ཚོས་ཁན་ལ་ཕི་ལོགས་པོའང་མ་ཚོས་ཁན། བཞི་པ་ཡང་ཁ་ཅིག་ནི་ནང་དངོས་པོ་ཚོས་ཁན་ཡང་ཕི་ལོགས་པོའང་ཚོས་ཁན་ཡོད་དེ་ནོག། དེ་ན་ཙོགས་ལ་མི་ཀུན་ལའང་རིགས་བཞི་ཡོད་དེ་ནོག། དང་པོ་ཨམ་ཁ་ཅིག་ནང་དངོས་པོ་མ་ཚོས་ས་ཡོད་ནང་ཕི་ལོགས་ན་ཚོས་ཁན་ཙོགས་ཡོད་ཁན་པོ་ནང་ངི་བསམ་པ་ངན་པ་ཡོད་ནང་ཕི་ལོགས་སི་སྤྱོད་པ་མཐོང་ཚུལ་ལ་བཟང་པོ་ཡོད་ཁན་དང་། གཉིས་པ་ཁ་ཅིག་གི་ནང་དངོས་པོ་ཚོས་ཏེ་ཡོད་ནང་ཕི་ལོགས་ན་མ་ཚོས་ཁན་ཙོགས་སི་དཔེ་བོ་བསམ་པ་བཟང་པོ་ཡོད་ནང་ཕི་ལོགས་སི་སྤྱོད་ལམ་མཐོང་ཚུལ་ལ་བདེ་མོ་མེད་ཁན་དང་། གསུམ་པ་ཁ་ཅིག་ནི་ནང་དངོས་པོ་མ་ཚོས་ཁན་ལ་ཕི་ལོགས་པོའང་མ་ཚོས་ཁན་ཡོད་ཁན་པོ་ནང་ངི་བསམ་པ་དང་ཕི་ལོགས་སི་སྤྱོད་ལམ་གཉིས་ཀ་བཟང་པོ་མེད་ཁན་དང་། བཞི་པ་ཡང་ཁ་ཅིག་ནང་དངོས་པོ་ཚོས་ཁན་ཡང་ཕི་ལོགས་པོའང་ཚོས་ཁན་ཡོད་དེ་ནོག། དེ་བོ་ནང་ངི་བསམ་པ་དང་ཕི་ལོགས་སི་སྤྱོད་པ་གཉིས་ཀ་བཟང་པོ་ཡོད་ཁན་ཙོགས་སི་མི་རིགས་བཞི་ཡོད་ཁན་པོ་རྒྱལ་པོ་ཉེ་རང་ངིས་མཁྱེན་ན་མཛད་དགོས།